ପଶ୍ଚିମାଞ୍ଚଲ ଟିଭିନୁ ମୁଇଁ କଲ୍ପ ଜୁହାର। ମା ସମଲେଇକେ ମୁଡ଼ିଆ ମାରିକରି ଆସୁନ୍ ଜାନ୍ମା କୁକରାଡକାର ଖବର। ଆମର୍ ସମଲେଇ ପାଞ୍ଜି ଅନୁସାରେ ଆଏଜ୍ ଇଂରାଜୀ ଅଗଷ୍ଟ ମାସର୍ 4 ତାରିଖ ମଙ୍ଗଳବାର, ଭୁଦୋ ମାସର୍ ଅନ୍ଧାର ପଖର୍ ପହେଲା ଦିନ୍, ଶ୍ରବଣା ନକ୍ଷତ୍ର। ବେଲ୍ ଉଦ୍ବେ 5 ବଜିକରି 29 ମିନିଟ୍ 33 ସେକେଣ୍ଡ ତି ଆଉ ବେଲ୍ ବୁଡ଼ବେ 6 ବଜିକରି 25 ମିନିଟ୍ 8 ସେକେଣ୍ଡ ତି। ଶିକ୍ଷାବିତ୍ ପରଶୁରାମଙ୍କର ତିରୋଧାନ ଦିବସ। ଜନମ୍ ହେଲେ ମରବାରଟା ସତ୍, ଆଉ ଶରୀର୍ ଥିଲେ ରୋଗ୍ ହେବାରଟା ବି ପୁରାପୁରି ସତ୍। ବାତ୍, ପିତ୍, କଫ, ଧାତୁ, ବାହାରକେ, ବାନ୍ତି, ଟିବି, ମିଲମିଲା, ହାଡ଼ଫୁଟି, ପୋଲିଓ ସାଙ୍ଗେ ଏଡ୍ସ, ବହୁତ ବେମାର୍ ଅଛେ। ତାର୍ ସାଙ୍ଗେ କରୋନା ବେମାର୍ ବି ଅଛେ। ଇମାନଙ୍କର୍ ସାଙ୍ଗେ ଆମକୁ ଜିଇବାକ୍ ଅଛେ। କେନ୍ତେଇ ଜିଇମା ଯେ ଶିଖିଯାଏସି, ସେ ନିଜେ ସୁସ୍ଥ ରହେସି ଆଉ ତାର୍ ସାଙ୍ଗେ ବହୁତ ଜନକୁ ଜିଇବାକେ ଶିଖେଇ ଦେସି। ବୁଝଲ ତ ମୋର୍ ପ୍ରିୟ ଭାଇ ବହେନ୍ ମାନେ? ରହେଲି, ଫେର୍ କାଲ୍କି ଠିକ୍ ଏତ୍କି ବେଲକେ। ଜୁହାର।